အာရက္ခ ပြည်သူပြည်သားတို့အားလုံး ဂါရဝပါ။ ကျွန်တော်တို့ Arakan Present Media ၏ မုခ်တစ်ပါး သတင်းအစီအစဉ်ကနေ ပြန်လည်ကြိုဆိုလိုက်ပါတယ်။ ယနေ့ ရခိုင်သက္ကရာဇ် 1387 ခုနှစ် ကဆုန်လဆန်း 10 ရက်၊ ခရစ်နှစ် 2025 ခုနှစ် မေလ 6 ရက် အင်္ဂါနေ့ မုခ်တစ်ပါး သတင်းအစီအစဉ်ကို ကျွန်တော် ဓညဦးနှင့်အတူ အကျွမ်း မျိုးမြင့်တို့က တင်ဆက်ပီးလွတ်ဖို့စွာပါ။ ဟုတ်ပါယင် မမျိုးမြင့်၊ ယနေ့ မုခ်တစ်ပါး နားထောင်ကြရဖို့ ပြင်ထားသော သတင်းတိက မောင်တောမှာ အစ္စလာမ်မတ် စစ်သွေးကြွအဖွဲ့တိကို အာရက္ခတပ်တော် ဆက်တိုက် ရှာဖွေရှင်းလင်းလွတ်ဟိန်း ဆိုရေ သတင်း၊ အင်းပတန် ရိုးမပေါ်ဟိန်း ရွာတိက ဒေသခံတိ စားနပ်ရိက္ခာ ပြတ်လပ်မှုကြောင့် အခက်အခဲကြုံနေ ဆိုရေ သတင်းနှင့် ကျောက်ဖြူမှာ ရွာပေါင်း 30 ကျော် သောက်သုံးရေ အခက်အခဲဖြစ်နေ ဆိုရေ သတင်းတို့ပါ။ မမျိုးမြင့်ဘက်ကို ရောက်ဟိန်းနေရေ ပြင်ပသတင်းတိကိုလည်း တစ်ခါလောက် ပြောပြပီးပါဗျာနော်။ ဟုတ်ပါရေ ကိုဓညဦး။ အကျွမ်းဘက်သို့ ရောက်ဟိန်းနေရေ ပြင်ပသတင်းတိက တစ်ခါ TNLA ထိန်းချုပ်ရေ ကျောက်မဲကို စစ်ကောင်စီတပ်များ လေကြောင်းက တိုက်ခိုက်ပါရေ။ မတ္တရာမှာ စစ်ကောင်စီတပ်သား နှစ်ယောက် လက်နက်ခဲယမ်းနှင့်အတူ အလောင်းဝင်လာရေလို့ MD1 PDF က ထုတ်ပြန်ပါရေ။ ဆူဒန်အနောက်တောင်ပိုင်းမှာ RSF ၏ တိုက်ခိုက်မှုကြောင့် အရှေ့ 20 ကျော်အပါအဝင် လူပေါင်း 300 ကျော် သေဆုံးလာပါရေ။ ယင်းပြင်ပသတင်းတိအပါအဝင် တခြား စိတ်ဝင်စားဖို့ကောင်းရေ အားကစားသတင်းတိကိုလည်း တင်ဆက်ပီးလွတ်ဖို့ ဟိန်းပါရေ။ အရင်ဦးဆုံးအနေနဲ့ အကိုဘက်သို့ ရောက်ဟိန်းနေရေ ပြည်တွင်းသတင်းတိကို တစ်ခေါက်လောက် ပြောပြပီးပါဗျာ။ ဟုတ်ပါယင် မမျိုးမြင့်၊ အရင်ဆုံးတစ်ပုဒ်အနေနဲ့ မောင်တောမှာ အစ္စလာမ်မတ် စစ်သွေးကြွအဖွဲ့တိကို အာရက္ခတပ်တော် ဆက်တိုက်ရှာဖွေရှင်းလင်းလွတ်ဟိန်း ဆိုရေ သတင်းနှင့် စပါမယ်။ အာရက္ခဒေသ မောင်တောမြို့နယ်မှာ ဒေသခံပြည်သူတို့အပေါ် ရည်ရွယ်ချက်ဟိဟိ နည်းမျိုးစုံနှင့် အကြမ်းဖက်မှုတိ ကျူးလွန်နေရေ အစ္စလာမ်မတ် စစ်သွေးကြွ လက်နက်ကိုင်အဖွဲ့တိဖြစ်တဲ့ ARSA၊ ISO အပါအဝင် အကြမ်းဖက်အဖွဲ့ဝင်တိကို အာရက္ခတပ်တော်က ဆက်တိုက် လိုက်လံရှင်းလင်းနေရေလို့ ဒေသခံတိက ပြောပါရေ။ အာရက္ခတပ်တော်ရေ မောင်တောမြို့ကို အလုံးစုံသိမ်းပိုက်ပြီးလောက်ကပင် ယင်းမောင်တောဒေသမှာ စိမ့်ဝင်လှုပ်ရှားပနာ အကြမ်းဖက်မှုတိ ကျူးလွန်နေရေ အစ္စလာမ်မတ် စစ်သွေးကြွအဖွဲ့တိကို ရှင်းလင်းတိုက်ခိုက်ခစွာမှာ လဟိန်းလည်း ဒေသလုံခြုံရေးအတွက် ယင်းအကြမ်းဖက်အဖွဲ့တိကို ဆက်တိုက် လိုက်လံရှင်းလင်းနေစွာ ဖြစ်ပါရေ။ ဧရာပိုင်းမှာ တပ်တော်က အကြမ်းဖက်အဖွဲ့တိကို ဆက်တိုက်ရှင်းလင်းနေပါရေ။ ညပင် နေ့ခင်းပင် ရှာဖွေရှင်းလင်းနေစွာပါ။ အဓိက သူတို့ ပုန်းခိုနေရေ တောတန်းတိ၊ သစ်တောတိနှင့် လူသူအရောက်အပေါက်နည်းရေ ဒေသတိမှာ စစ်ကြောင်းထိုးပြီးကေ ရှာဖွေရှင်းလင်းနေစွာပါ။ အပြန်အလှန် ပစ်ခတ်မှုတိလည်း ဖြစ်ပွားနေပါရေလို့ မောင်တောဒေသခံတစ်ယောက်က ပြောပါရေ။ ဧပြီ 27 ရက်နေ့ ညစာပိုင်းက မောင်တောမြို့နယ် ပြသာရွာအနားမှာ အာရက္ခတပ်တော်က အကြမ်းဖက် မွတ်စလင်လက်နက်ကိုင် ARSA အဖွဲ့ဝင်တိကို လိုက်လံရှင်းလင်းတိုက်ခိုက်ခရေလို့ သိရပါရေ။ လဟိန်း အာရက္ခတပ်တော် AA အနေနဲ့လည်း မောင်တောမှာ ARSA အပါအဝင် အကြမ်းဖက်အဖွဲ့ဝင်တိကို လိုက်လံရှင်းလင်းနေစွာကြောင့် ဒေသခံပြည်သူတို့ကို အပြင်ကို လာကေ သတိထားလာကတ်ဖို့ကိုလည်း ညွှန်ကြားထားရေလို့ သိရပါရေ။ အစ္စလာမ်မတ် စစ်သွေးကြွ လက်နက်ကိုင်အဖွဲ့ဝင်တိဖြစ်တဲ့ ARSA၊ ISO အပါအဝင် အကြမ်းဖက်အဖွဲ့ဝင်တိစွာ မောင်တောအပါအဝင် ဘူးသီးတောင်မြို့နယ်က ဒေသခံ လူနည်းစုမျိုးနွယ်စုတို့အပြင် ရခိုင်နှင့် မွတ်စလင်လူမျိုးတို့ကိုပါ အတင်းအဓမ္မ ဖမ်းဆီးသတ်ဖြတ်စွာ၊ ပြန်ပေးဆွဲစွာ၊ ငွေညှိစွာ၊ ခြုံခိုတိုက်ခိုက်စွာ၊ ရပ်ရွာတိကို အတင်းဝင်ရောက်စီးနင်းပြီးကေ နေအိမ်တိကို မီးတိုက်စွာ၊ အမျိုးသမီးတိကို မုဒိမ်းကျင့်စွာ၊ အကြမ်းဖက်မှုမျိုးစုံကို နည်းမျိုးစုံနှင့် ကျူးလွန်လွတ်ဟိန်းနေပါရေ။ အာရက္ခတပ်တော်အနေနဲ့လည်း အာရက္ခဒေသနေ ပြည်သူတို့အပေါ် အကြမ်းဖက်မှုကျူးလွန်နေရေ ဖက်ဆစ်စစ်ကောင်စီအပါအဝင် ဇာသူကိုမဆို အပြတ်အသတ် ချေမှုန်းလာဖို့ ဖြစ်ကြောင်းလည်း အတိအလင်း ထုတ်ပြန်ထားပါရေ။ ဆက်လက်ပြီးကေ အင်းပတန် ရိုးမပေါ်ဟိန်း ရွာတိက ဒေသခံတိ စားနပ်ရိက္ခာ ပြတ်လပ်မှုကြောင့် အခက်ကြုံနေ ဆိုရေ သတင်းပါ။ ဖက်ဆစ်စစ်ကောင်စီက စားနပ်ရိက္ခာ သယ်ယူမှုကို ကန့်သတ်ပိတ်ပင်ထားရေ အင်းပတန်လမ်းပေါ်ဟိန်း ရပ်ရွာတိက ဒေသခံတိမှာ လဟိန်း စားနပ်ရိက္ခာ ပြတ်ပြီးကေ အခက်ကြုံနေရရေလို့ ဒေသခံတိက ဆိုပါရေ။ စားနပ်ရိက္ခာ ပြတ်လပ်ပနာ အခက်ကြုံနေရရေ ရွာတိမှာ မကွေးတိုင်း ငဖဲမြို့နယ်က ချင်းလူမျိုးတို့ နေထိုင်နေရေ ဇမရန်ရွာ၊ လျှောက်တောက်ရွာ၊ ဂုတ်ကရိရွာ၊ ဂုတ်ဝရွာ၊ ခွန်ဆူရွာ၊ ရေနွယ်ရွာ၊ လိုင်ရွာ၊ ပဇီရွာ စရေရွာတိက ဒေသခံတိ ဖြစ်ကတ်ပါရေ။ ယင်းသူတို့ ဖက်ဆစ်စစ်ကောင်စီတို့စွာ တော်လှန်ရေးတပ်တိ ရောက်လာဖို့စွာကို ကြောက်လို့ ပတန်က စပနာ တစ်ခုလည်း သယ်ဆောင်ခွင့်မပေးပါ။ ဒေကို ရွာသားတိမှာ ဒုက္ခရောက်နေရပါပြီလို့ ဒေသခံရွာသားတစ်ယောက်က ပြောပါရေ။ အင်းအပြင် တပ်မ 99 က ဗိုလ်မှူးချုပ် နိုင်ဝင်းစွာ အင်းပတန်လမ်းပိုင်းပေါ်ဟိန်း ရခိုင်ရိုးမအစွန် နတ်ရေကန်ဗျူဟာအနားမှာ ဒေသတွင်းပစ္စည်း မသယ်ယူရေး အမိန့်ထုတ်ထားပနာ နတ်ရေကန်ဗျူဟာအနားက ပဇီရွာမှာ 99 တပ်မအပါအဝင် အင်အားအလုံးအရင်းနှင့် ခံစစ်ပြင်ဆင်နေရေလို့လည်း စုံစမ်းသိရပါရေ။ လဟိန်းမှာ တိုက်ပွဲတိကို ရပ်တန့်ထားကေလည်း အကြမ်းဖက်စစ်ကောင်စီစွာ ဒရုန်းနှင့် ကင်းထောက်လေယာဉ်တိ အသုံးပြုပြီးကေ အာရက္ခဒေသတစ်ခွင်နှင့် ရခိုင်ရိုးမအပါအဝင် တော်လှန်ရေးတပ်တိကိုပါ လေကြောင်းတိုက်ခိုက်မှုတိ ဆက်တိုက်ပြုလုပ်လွတ်ဟိန်းနေကြောင်းလည်း သိရှိရပါရေ။ အခုတစ်ခါမှာတော့ ကျောက်ဖြူမှာ ရွာပေါင်း 30 ကျော် သောက်သုံးရေ အခက်အခဲ ဖြစ်နေခဲ့ပါရေ။ လတ်တလော ဖက်ဆစ်စစ်ကောင်စီ ထိန်းချုပ်ထားသည့်ရေ ကျောက်ဖြူမြို့နယ်မှာ လာဟိန်း ရွာပေါင်း 30 ကျော်က ဒေသခံတိမှာ သောက်သုံးရေ အခက်အခဲ ကြုံနေရတယ်လို့ ဒေသခံတိက ပြောပါရေ။ သောက်သုံးရေ အခက်ကြုံနေရတဲ့ ရွာတိမှာ မင်းပြား၊ ရနံတောင်၊ ဝနရွှင်၊ ပြကျိန်၊ စပါးထား၊ ကံ့ကော်၊ ငလုံးစု၊ မညင်းချောင်း၊ မျိုချောင်းကျွန်းနှင့် မရဇိုင်းကျွန်းက ရွာတိ ဖြစ်ခဲ့ပါရေ။ ရေလှောင်ကန်တိ နှစ်ပတ်မုန်းကြောင့် နှစ်စဉ်နှစ်တိုင်း စက်လှေမော်တော်ကားတိနှင့် ရေဟင်းရေနေရာတိကို လာပနာ ရေခပ်နေခဲ့ရရေ ယင်းရွာတိက ဒေသခံတိမှာ လာဟိန်း ရေကို အကန့်အသတ်နှင့် ခပ်ယူသုံးစွဲနေခဲ့ရတယ်လို့ ဒေသခံတိက ပြောပါရေ။ ယင်းပိုင် ရေကို အကန့်အသတ်နှင့် သုံးစွဲနေခဲ့ရသောကြောင့် ဒေသခံတချို့မှာ တစ်ကိုယ်ရေသန့်ရှင်းမှု ပြုလုပ်ဖို့ အဆင်မပြေ ဖြစ်နေရပိုင် ကျွဲနွားတိကိုလည်း အကန့်အသတ်နှင့်သာ ရေတိုက်ကျွေးနေခဲ့ရတယ်လို့ ဆိုပါရေ။ ကျောက်ဖြူမြို့နယ်မှာ ရွာပေါင်း 250 ကျော် ဟိန်းပြီးကေ ယင်းအထဲက တချို့ရွာတိမှာ အဝီစိတွင်း ဟိန်းကေလည်း ရပ်ရွာအများစုမှာ မိန်းသားကန်တိ တူးပြီးကေ မိုးရေကို သွန်လှောင်အသုံးပြုနေခဲ့ရသော ဖြစ်တယ်လို့ သိရှိရပါရေ။ ဟုတ်ပါရေ။ ဒေနေ့မွေးထားပဲ နားထောင်ခဲ့ရဖို့ ပြေပါသတင်တိထဲက ပထမဦးဆုံးတစ်ပုဒ်အနေနဲ့ TNLA ထိန်းချုပ်ရေ ကျောက်မဲမြို့ကို စစ်ကောင်စီ ထဲမ့ၢ် လေကြောင်းက တိုက်ခိုက်ပါရေ။ တအောင်းပြည် တပ်မဟာ 2 နယ်မြေ ကျောက်မဲမြို့ကို ဖက်ဆစ်စစ်ကောင်စီက ထဲမ့ၢ် လေကြောင်းက ဗုံးကြဲတိုက်ခိုက်ခဲ့ရေလို့ မေ 5 ရက်နေ့မှာ ပလောင်ပြည်လွတ်မြောက်ရေးတပ်ဦး PSLF TNLA က သတင်းထုတ်ပြန်ပါရေ။ ထုတ်ပြန်ချက်အတွင်းမှာ တအောင်းပြည် တပ်မဟာ 2 နယ်မြေ ရပ်ကွက် 2 ကို ဖက်ဆစ်စစ်ကောင်စီက ဂျက်ဖိုက်တာနှင့် ဗုံးနှစ်လုံး လာရောက်ကြဲချတိုက်ခိုက်ခဲ့ရေလို့ ဖော်ပြထားပါရေ။ မေ 5 ရက်နေ့ တစ်ရက်တည်းမှာပါ မွေးထား 11 နာရီ 15 မိနစ်လောက်မှာ တစ်ကြိမ်၊ 11 နာရီ 20 မိနစ်လောက်မှာ တစ်ကြိမ်၊ နှစ်ကြိမ်တိုင်တိုင် လာရောက်ဗုံးကြဲတိုက်ခိုက်ခဲ့စွာ ဖြစ်တယ်လို့ ဆိုပါရေ။ ယင်းအတူ မေ 4 ရက်နေ့ ညစာ 5 နာရီခွဲလောက်က နောင်ချိုမြို့ ရပ်ကွက် 7 မှာ တစ်လုံး၊ သုံးဆယ်ရွာမှာ တစ်လုံး လာရောက်ကြဲချတိုက်ခိုက်ခဲ့ပါသေးရေ။ ဖက်ဆစ်စစ်ကောင်စီစွာ မေလအတွင်း ပလောင်ပြည်နယ်လွတ်မြောက်ရေးတပ်ဦး PSLF TNLA အုပ်ချုပ်ရေးမှူးကုန်းနှင့် နောင်ချိုမြို့နယ်အတွင်းမှာ စစ်အင်အားဖြည့်တင်းစွာ ထိုးစစ်ဆင်ခေါင်းနှင့် တိုက်ပွဲဖြစ်ပွားခေါင်း မဟိန်းရေနေရာတိကို လေကြောင်းဗုံးကြဲတိုက်ခိုက်မှုတိကို နေ့စဉ်ရက်ဆက် ပြုလုပ်လို့ ဟိန်းနေပါရေ။ ယင်းကြောင့် မိဘပြည်သူတိအနေနဲ့ ဖက်ဆစ်စစ်ကောင်စီ လေကြောင်းဗုံးကြဲတိုက်ခိုက်မှုတိကို ရှောင်ရှားနိုင်ဖို့ စေရေးသတိ ဟိန်းခဲ့ဖို့ လေကြောင်းရန်ကာကွယ်ရေးဆိုင်ရာ နည်းလမ်းတိကို လိုက်နာဆောင်ရွက်ခဲ့ဖို့ ပလောင်ပြည်နယ်လွတ်မြောက်ရေးတပ်ဦး PSLF TNLA က တိုက်တွန်းထားပါသေးရေ။ ဆက်လက်ပြီးကေ မတ္တရာမှာ စစ်ကောင်စီတပ်သားနှစ်ယောက် လက်နက်ခဲယမ်းနှင့်အတူ အလောင်းဝင်လာရေလို့ MDY PDF က ထုတ်ပြန်ပါရေ။ မြန်မာပြည် မန္တလေးတိုင်း မတ္တရာမြို့နယ်အတွင်းမှာ တာဝန်ကျနေရေ စစ်ကောင်စီတပ်သားနှစ်ယောက် လက်နက်ခဲယမ်းနှင့်အတူ အလောင်းဝင်လာရေလို့ ပြည်သူ့ကာကွယ်ရေးတပ်မတော် မန္တလေးက မေ 4 ရက်နေ့မှာ ထုတ်ပြန်ပါရေ။ ထုတ်ပြန်ချက်အတွင်း မေ 2 ရက်နေ့မှာ မတ္တရာမြို့နယ် စစ်ကောင်စီ ခမရ 704 တပ်ရင်းက တပ်သားနှစ်ယောက် လက်နက်ခဲယမ်းနှင့်အတူ ပြည်သူ့ကာကွယ်ရေးတပ်မတော် မန္တလေးထံသို့ ဆက်သွယ်ပနာ အလောင်းဝင်လာစွာ ဖြစ်တယ်လို့ ဖော်ပြထားပါရေ။ ယင်းအလောင်းဝင်လာရေ စစ်ကောင်စီတပ်သားနှစ်ယောက်ကို ပြည်သူ့ကာကွယ်ရေးတပ်မတော်က နွေးထွေးစွာ ကြိုဆိုလက်ခံခဲ့ပြီးကေ အသက်အာမခံချက် အပြည့်အဝ ပေးအပ်လောက်ဖို့အပြင် ဆုငွေတိ ချီးမြှင့်လောက်ဖို့ ဖြစ်ကြောင်းလည်း သိရှိရပါရေ။ အရာတစ်ပုဒ်အနေနဲ့ ဆူဒန်အနောက်တောင်ပိုင်းမှာ RSF ၏ တိုက်ခိုက်မှုကြောင့် အရှင် 20 ကျော်အပါအဝင် လူပေါင်း 300 ထက်မနည်း သေဆုံးလာပါရေ။ ဆူဒန်နိုင်ငံ အနောက်တောင်ပိုင်း ကိုဒိုဖန်ပြည်နယ် အနောက်ဘက်က အနူဟူမြို့ကို အရန်အမြန်ထောက်ပံ့ရေးအဖွဲ့ RSF က ဝင်ရောက်တိုက်ခိုက်မှုကြောင့် နှစ်ရက်အတွင်းမှာ အရှင် 20 ကျော်အပါအဝင် လူပေါင်း 300 ထက်မနည်း သေဆုံးခဲ့ရေလို့ ဆူဒန်နိုင်ငံခြားရေးဝန်ကြီးဌာနက သတင်းထုတ်ပြန်ပါရေ။ ထုတ်ပြန်ချက်မှာ ယင်းအကြမ်းဖက်တိုက်ခိုက်မှုစွာ မေလ 1 ရက်နေ့နှင့် 2 ရက်နေ့တို့က ဖြစ်ပွားခဲ့စွာ ဖြစ်ပြီးကေ နှစ်ရက်အတွင်းမှာ လူပေါင်း 300 နီးပါး သေဆုံးခဲ့ရေအထဲမှာ အမျိုးသမီး 15 ယောက်နှင့် အရှင် 21 ယောက် ပါဝင်ခဲ့ရေလို့ ဆိုပါရေ။ ယင်း RSF အဖွဲ့၏ သတ်ဖြတ်မှုစွာ လူမျိုးရေးကို အခြေခံလို့ လူသားမျိုးနွယ်အပေါ် ကျူးလွန်တဲ့ ရာဇဝတ်မှုတွေကို လုပ်ဆောင်နေစွာ ဖြစ်တဲ့အတွက် သက်ညှာမှုလို့ ခေါ်တဲ့အရာကို အဆုံးသတ်ပေးဖို့ ကုလသမဂ္ဂ လုံခြုံရေးကောင်စီနှင့် တခြားနိုင်ငံတကာ အဖွဲ့အစည်းတိကို ဆူဒန်နိုင်ငံခြားရေးဝန်ကြီးဌာနက တောင်းဆိုထားပါရေ။ ယင်းအပြင် RSF နှင့် ဆူဒန်တပ်မတော်တို့ တိုက်ပွဲတိ ဖြစ်ပွားပြီးနောက်မှာ ဆူဒန်စစ်တပ် ခြေလျင်တပ်မ 16 ဌာနကို သိမ်းပိုက်နိုင်ခဲ့ရေလို့လည်း RSF အဖွဲ့က မေလ 2 ရက်နေ့မှာ ထုတ်ပြန်ခဲ့ပါရေ။ 2023 ခုနှစ် ဧပြီလလယ်က စခဲ့ရေ ဆူဒန်တပ်မတော်နှင့် RSF တို့က ပဋိပက္ခကြောင့် လူသောင်းနဲ့ချီလို့ သေဆုံးခဲ့ပြီးကေ လူပေါင်း 15 သန်းကျော် အိုးမဲ့အိမ်မဲ့ ဖြစ်ခဲ့ရေလို့လည်း ဖော်ပြထားပါရေ။ ဟုတ်ပါယ မမျိုးမြ အခုတစ်ခါတော့ ကျွန်တော်တို့ အားကစားသတင်းတွေကိုလည်း တင်ဆက်ပေးခဲ့ပါမယ်။ ဘဲသမားအာနိုး လီဗာပူးက ထွက်ဖို့ပြန်ဆိုတဲ့ သတင်းနဲ့ စပါမယ်။ အေကို ဘောလုံးရာသီပြီးကေ လီဗာပူးအသင်းကနေ ထွက်ဖို့ပျက်လို့ အင်္ဂလန်လက်ရီးစွန်ဘက်သမား အလက်ဇက်ဒါ အာနိုးက မေ 5 ရက်နေ့ ဆိုရှယ်မီဒီယာ ပလက်ဖောင်း X မှာ ပြောခပါရေ။ ဒေအသင်းကြောင့် ကျွန်တော့်ဘဝနန့် ကျွန်တော့်ကမ္ဘာ ဖြစ်ပါရေ။ အကယ်ဒမီကစားသမားဘဝကနေ လဟိန်းအဆင့်တိ သင်ပြပီးခရေလူတိ၊ ပံ့ပိုးပီးခရေလူတိ အားလုံးကို ရင်ဘတ်ထဲမှာ ဟိပါရေ။ လီဗာပူးက ထွက်ဖို့ ဆုံးဖြတ်ချက်က စိန်ခေါ်မှုအသစ်တိကို တွေ့ချင်လို့ပါလို့ အာနိုးက ဆိုပါရေ။ အသက် 6 နှစ်အရွယ်ကပင် လီဗာပူးမှာ ကစားလာရေ အာနိုးစွာ စပိန်ကလပ် ရီယယ်မက်ဒရစ်အသင်းသို့ ပြောင်းရွှေ့ဖို့အတွက် လဟိန်းမှာ မူအားဖြင့် သဘောတူညီမှု ရထားပျက်လို့ သိရပါရေ။ အသက် 26 နှစ်အရွယ် အာနိုးစွာ လီဗာပူးအသင်းအတွက် ပွဲပေါင်း 350 ကျော်မှာ 23 ဂိုးသွင်း၊ 93 ဂိုး ဖန်တီးပီးထားပါရေ။ ယင်းအပြင် အသင်းနန့်တတူ ပရီးမီးယားလိဂ်ဖလား နှစ်လုံး၊ ချန်ပီယံလိဂ်ဖလား တစ်လုံး၊ ကလပ်ကမ္ဘာ့ဖလား တစ်လုံး၊ UEFA ဖလား တစ်လုံး၊ FA ဖလား တစ်လုံး၊ ကာရာဗိုဖလား နှစ်လုံး၊ ကွမ်မွန်တီဒိုင်း တစ်ခု ဆွတ်ခူးရဟိထားကြောင်းလည်း သိဟိရပါရေ။ ဆက်လက်ပြီးကေ ပရီးမီးယားလိဂ်ကို လိဒ်နန့် ဘန်လေ တဲနန့် ဆိုရေ သတင်ပါ။ အင်္ဂလန် ဒုတိယတန်းကလပ်မှာ ကစားနီခဲ့တဲ့ လိဒ်အသင်းနန့် ဘန်လေအသင်းရို့စွာ လာဖို့ရာသီအတွက် ပရီးမီးယားလိဂ် အမှတ်ပေးဇယားပြိုင်ပွဲသို့ တိုက်ရိုက်တန်းတက်နိုင်ခရေလို့ သိရပါရေ။ ဒေရာသီ ချန်ပီယံရှစ်ဆုဖလားကို လိဒ်အသင်းက ရမှတ် 100 ဂိုး ကွာခြားချက်အသာနန့် ဆွတ်ခူးနိုင်ခစွာ ဖြစ်ပနာ ပရီးမီးယားလိဂ်ကိုလည်း တန်းတက်နိုင်ခပါရေ။ ယင်းအပြင် ဘန်လေအသင်းမှာလည်း အမှတ်ပေးဇယား ဒုတိယနေရာမှာ ရမှတ် 100 နန့် ရပ်တည်နိုင်ခရေအတွက် လိဒ်နန့်အတူ ပရီးမီးယားလိဂ်သို့ တန်းတက်နိုင်ခစွာပါ။ ပရီးမီးယားလိဂ်သို့ တန်းတက်ခွင့် ကျန်သေးရေ တစ်နေရာစာကိုတော့ခါ ကိုဗန်ထရီ၊ ဆန်ဒါလန်၊ ဘရက်စ်တို၊ ရှက်ဖီးယူနိုက်တက်ရို့ လေးသင်းက ပလေးအော့ဖ်ပွဲစဉ် အဆင့်ဆင့် ကစားပနာ ယှဉ်ပြိုင်လွှားရဖို့ ဖြစ်ပါရေ။ ဘောလုံးရာသီတစ်ခုအပြီးမှာ ပရီးမီးယားလိဂ်က သုံးသင်းစွာ ချန်ပီယံရှစ်သို့ တန်းဆင်းရပြီးကေ ချန်ပီယံရှစ်ထဲက သုံးသင်းစွာ ပရီးမီးယားလိဂ်သို့ တန်းတက်ခွင့် ရဟိကြောင်း သိဟိရပါရေ။ နောက်ဆုံးတစ်ပုဒ်အနေနဲ့ ဒေါ်မင်နေကို လွိုင်ယွန် စာချုပ်သက်တမ်းတိုး ဆိုရေ သတင်ပါ။ လွိုင်ယွန်အခရီဇိုင်း ပြင်သစ်အမျိုးသမီး ပရော်ဖက်ရှင်နယ်ဘောလုံးအသင်းတစ်သင်း ဖြစ်တဲ့ လွိုင်ယွန်အမျိုးသမီးအသင်းစွာ အသင်း၏ ကွင်းလယ်ကစားသမား ဒေါ်မင်နေကို 3 နှစ် စာချုပ်သက်တမ်း တိုးလိုက်တယ်လို့ မေ 5 ရက်နေ့မှာ ကလပ်ဖက်က ကြေညာပါရေ။ လွိုင်ယွန်အမျိုးသမီးအသင်းစွာ ဂျာစီကို ကိုင်ဆောင်ထားရေ ဒေါ်မင်နေ ပုံနန့်တတူ ဂျာစီမှာ ရေးထားရေ 2029 ခုနှစ်အထိ ချုပ်ဆိုထားရေ စာချုပ်သစ်ကို ထုတ်ဖော်ပြသခစွာပါ။ ခရီဇွန်ကောင်းတိ ပြသနီရေ ဟေတီလက်ရီးစွန် ကွင်းလယ်ကစားသမား ဒေါ်မင်နေစွာ ဒေရာသီ ချန်ပီယံလိဂ်မှာ ခရီဇွန်ကောင်းတိ ပြသနိုင်ခပြီးကေ ခြောက်ဂိုးအထိ သွင်းယူပီးထားစွာလည်း ဖြစ်ပါရေ။ အသက် 21 နှစ်အရွယ် ဟိပျက်ဖြစ်တဲ့ ဒေါ်မင်နေစွာ ကုန်ခရေ 2013 ခုနှစ် ပြင်သစ်ကလပ် ရိမ့်စ်အသင်းကနေ လွိုင်ယွန်အမျိုးသမီးအသင်းကို ရောက်ရှိလာစွာ ဖြစ်ပြီးကေ ဒေရာသီ အသင်းအတွက် ပြိုင်ပွဲစဉ် 25 ပွဲ ပါဝင်ကစားထားစွာမှာ 21 ဂိုးသွင်း၊ ဂိုးဖန်တီးမှု ခြောက်ကြိမ် ပြုလုပ်ထားကြောင်းလည်း သိဟိရပါရေ။ ဟုတ်ပါရေ။ ဒေနေ့ မိုးထွဲ သတင်အစီအစဉ်တိကတော့ခါ ဒီလောက်ပါဗျ။ အကျွဲရို့ဟာ Rakhine Princess Media က ထုတ်လွှင့်နေတဲ့ သတင်အစီအစဉ်တိကို နေ့စဉ်နေ့တိုင်း မိုးထွဲ 8 နာရီနဲ့ ညစာဖက် 8 နာရီရို့မှာ Facebook, website, YouTube နဲ့ Telegram channel ရို့မှာလည်း ဝင်ရောက်ဖတ်ရှု နားထောင်နိုင်ပါရေ။ အာရက္ခ ပြည်သူပြည်သား မိတ်ဖက်ညီအကိုမောင်နှမအပေါင်းရို့ ကျန်းမာရွှင်လန်း စိတ်ဝမ်းသာ အေးချမ်းပြီးကေ လဟိန်း ကြုံတွေ့နေကြရရေ အခက်အခဲအကျပ်အတည်းတိကို တတူတူ ရင်ဆိုင်ကျော်ဖြတ်နိုင်ပနာ ရခိုင်တစ်မျိုးသားလုံး မျှော်လင့်နေရေ လုံခြုံအေးချမ်း စည်ပင်ဝဖြိုးရေ အာရက္ခအဖ နိုင်ငံတော်ကြီးကို အမြန်ဆုံး ပိုင်ဆိုင်နိုင်ကြပါစေကြောင်း ကျွန်တော်တို့ Arakan Princess Media ညီအကိုမောင်နှမတို့က ဆုတောင်းမေတ္တာပို့သပေးလိုက်ပါရေ။ သတင်တိကို အစကနေ အဆုံးထိ နားထောင်ပေးခဲ့လို့လည်း ကျေးဇူးအများကြီးတင်ပါရေ။